ଧୀରେ ଧୀରେ ମତେ ପାଗଲ କରି ଦେଲାନ। ଏ ରାଧାର ଚକା ମୋଟା ମୋର ଆଖି ସବୁବେଲେ ଝୁଲି ଗଲାନ। ସବେ ଯାକ ଝୁଲସନ୍ ରେ ବୁଆ। କାଁ? ଚକା ନାଇଁ ଦେଖିଲେ କିଏ ନି ଝୁରେ ବୁଆ? ହେ, ତତେ ଚକା ଲଗେଇ କରି ଝୁଲୁ ବୋଲଛେ କେଁ? ହଁ। ମୋର୍ ମାଇ ମୋର୍ ଆଖି ସାମନାରେ ଝୁଲୁଛନ୍ ବୋଲଛେ। ମୁଇଁ ଯଦି ଆଁଖ ବୁଜି ଦେନି ତୁଇ ବି ମୋର୍ ମାଇ ଭଲିଆ ଦିଶବୁ ପିଲା। ମୁଇଁ ବି। ନାଇଁ, କଥାକେ ଭାବ। ମୁଇଁ, ନାଇଁ, ନାଇଁ, ମୁଇଁ ଯାହାକେ ଝୁରସି, ମୁଇଁ ଝୁରୁଥିସି ନ। ବାବୁରେ, ଓ ଯାହାକେ ଝୁରୁଛୁ, ଝୁରୁଥିସୁ ନ ତୁଇ। ହଁ ପିଲା, ମୁଇଁ ଆର୍ ରାତି ସାରା ଶୋଇନି। ୟା କୁକୁରା ବୋଲିକରି ଝୁରସିଂ ଆସି। ବାବୁରେ, ଏ ଧୀରେ ଧୀରେ ମତେ ପାଗଲ କରି ଦେଲାନ। ଏ ଧୀରେ ଧୀରେ ମତେ ପାଗଲ କରି ଦେଲାନ। ଏ ଧୀରେ ଧୀରେ ମତେ ପାଗଲ କରି ଦେଲାନ। ଏ ରାଧାର ଚକା ମୁହଁଟା ମୋର ଆଖି ସବୁବେଲେ ଝୁଲି ଗଲାନ। ଏ ରାଧାର ଚକା ମୁହଁଟା ମୋର ଆଖି ସବୁବେଲେ ଝୁଲି ଗଲାନ। ଧୀରେ ଧୀରେ ରେ କଲେ କଲେ, ଧୀରେ ଧୀରେ ଗା କଲେ କଲେ, ଧୀରେ ଧୀରେ ରେ କଲେ କଲେ, ଧୀରେ ଧୀରେ ଗା କଲେ କଲେ। ଲାଜେ ଲାଜେ ହେଇ ମୋର୍ ମାଇକା ମୁହଁକେ ତାର ଗାଡ଼ି ଦେଲାନ। ଏ ତାର ଚକା ମୁହଁଟା ତ ମୁହଁକେ, ଏ ତାର ଚକା ମୁହଁଟା ମୋର ଆଖି ସବୁବେଲେ ଝୁଲି ଗଲାନ। ବାବୁରେ, ଆର୍ ସପୁର ମୁହିଁ କଲି ଅଟାରେ ତାର ଚିକିନା ଗାଲ। ସପୁର ମୁହିଁ କଲି ଅଟାରେ ତାର ଚିକିନା ଗାଲ। ଦେଖିଦେଲା ବେଲୁ ହଏ ଗୋ ମୁଇଁ ତ ହେଇଛେଁ ପାଗଲ। ଦେଖିଦେଲା ବେଲୁ ସତେ ତାକେ ମୁଇଁ ହେଇଛେଁ ପାଗଲ। ସପୁର ମୁହିଁ କଲି ଅଟାରେ ତାର ଚିକିନା ଗାଲ। ସପୁର ମୁହିଁ କଲି ଅଟାରେ ତାର ଚିକିନା ଗାଲ। ଦେଖିଦେଲା ବେଲୁ ହଏ ଗୋ ସତେ ମୁଇଁ ହେଇଛେଁ ପାଗଲ। ଦେଖିଦେଲା ବେଲୁ ସତେ ମୁଇଁ ଗା ହେଇଛେଁ ପାଗଲ। ଧୀରେ ଧୀରେ ରେ କଲେ କଲେ, ଧୀରେ ଧୀରେ ଗା କଲେ କଲେ, ଧୀରେ ଧୀରେ ଗା କଲେ କଲେ, ଧୀରେ ଧୀରେ ଗା କଲେ କଲେ। ଲାଜେ ଲାଜେ ହେଇ ମୋର୍ ମାଇରେ ମୁହଁକେ ତାର ଗାଡ଼ି ଦେଲାନ। ଏ ତାର ଚକା ମୁହଁଟା ମୋର୍ ମନକେ ସତେ ଆଜି ଚୁରେଇ ନେଲାନ। ଏ ତାର ଚକା ମୁହଁଟା ଗା ସତେ ମନ ଚୁରେଇ ନେଲାନ। ସଖା, ସେତ୍କି ବେଲେ ମୋର୍ ମନଟା ଠିକ୍ ନାଇଁ ନ। ମୋରଟା ବି ଠିକ୍ ନାଇଁ ନ। ଗୁଟେ କାମ କର। ହଁ। ଇନେ କିଏ ଅଛେ ୟାର, କାହାକେ କହେମି କଥା? ଆର୍ କିଏ ଅଛେ ବୁଆ? ତମେ କହ। କିଏ ନାଇଁ ନ। ମୋର୍ କେହି ନାଇଁ ନ? ଆଚ୍ଛା, ତୁମେ ହଉଛ ସୁଦାମା, ମୁଇଁ ହଉଛେ ଶ୍ରୀକୃଷ୍ଣ। ସୁଦାମା ଶ୍ରୀକୃଷ୍ଣ ଦିନଟେ ଘନିଷ୍ଠ ମିତ୍ର ବସିଥିଲେ। ଘନିଷ୍ଠ? ମିତ୍ର ବସିଥିଲେ। ଆଚ୍ଛା, ଆଚ୍ଛା। ମାନେ ଅତି ନିଜର। ନିଜର। ହଁ। ତ ସଖା, ହେନ୍ତା ଭାବି ନିଅ, ଇଟା ହେଲା ଯମୁନା କୂଳ, ତୁମେ ହେଲ ସୁଦାମା, ମୁଇଁ ହେଲି ଶ୍ରୀକୃଷ୍ଣ। ତୁମର ପଜାରେ କେହି ନାଇଁ ନ, ମୋର୍ ପଜାରେ କେହି ନାଇଁ ନ। ଇନେ ଆର୍ କାହାକେ କାଣା କହେମି କହ? କାହାକେ ଆର୍ କାଣା କହେବ? ମୁଇଁ ଜାଣା ହେଲେ ତୁମେ କହେବ, ତୁମେ ଜାଣା ହେଲେ ମୁଇଁ କହେମି। ତୁମେ ମୋର୍ ବୁଆ, ତୁମେ ମୋର୍ ମା, ତୁମେ ମୋର୍ କକା, ତୁମେ ମୋର୍ ବଡ଼େଇ, ତୁମେ ମୋର୍ ବଡ଼ମା, ତୁମେ ମୋର୍ କନିଆ, ତୁମେ ମୋର୍ ମାହି। ନାଇଁ, ନାଇଁ। ନାଇଁ, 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 ମତେ ମାଇଝି ବି ବନି ଦେଲାନ ବୁଆ। ମାଉସୀ ବନି ହୋ, ସୁରେ ସୁରେ ଛୁଆ ଲୋକ ଉଲ୍ଟି ଯାଇଥିବା। ମାଉସୀ? ହଁ, ହଁ। ନାଇଁ, ନାଇଁ, ତାର ମାଉସୀ ତ ଦିଶୁଛେ। ବାଲ୍ ନି ନ କିନି, ମୋର୍ ମାଉସୀ ବାଲ୍ କାଟି ଦେଇଛେ ଯେ ଇଥର। ଯେ ବାବୁ, ହେନ୍ତା ନି, ମୋର୍ ସବୁ କିଛି ତମେ ହେଲ, ଆର୍ ତମର୍ ସବୁ କିଛି ମୁଇଁ। ହଁ। ଗୁଟେ କଥାଟେ କହେମି ସଖା। ଏ ବା, କହ। ମୋର୍ ମାଇକେ ଦେଖଲା ବେଲେ ଦମ ନି ଲାଗବା। ଦମ ନି। ହେ, ମୋର୍ ମାଇକେ କେନ୍ତା କଲେ ପାଇମି, ସେଇ କଥା କହ। ଏ ବା, ହେନ୍ତା ଇମୋସନାଲ ନି କହ। ମତେ କେନ୍ତା ଲାଗି ଯାଏସି ଯେ ଜାନିଛୁ? ଯେ କେନ୍ତା କଲେ ପାଇମି ସେଇ କଥା କହ। ହଁ, ହେନ୍ତା ବୋଇଲେ ମୁଇଁ ହଁ ବୋଲମି। ହଁ। ସେତାକୁ ଟିକେ ଦେଖମା ବୋଲଛେଁ। ତମର ଦ୍ୱାରା ନାଇଁ ହୁଏ? ମୋର୍ ଦ୍ୱାରା ନାଇଁ ହେଇ ପାରବାର ନୁ ପିଲା। ହେଟା ତ ଯେଦିନୁ ମାଡ଼ ଖାଇନି, ହଁ, ସେଦିନୁ ଛାଡ଼ି ଦେନି। ନାଇଁ, ନାଇଁ, ଖାଇବାର କଥା ଯେ। ଯେ କାହାକେ ଡାକମା? ଯେ ଆମେ ସେ ଦୁତି ବୁଢ଼ୀକେ ଟିକେ ଡାକମା ବୋଲଛେଁ। ବୁଢ଼ୀକେ ଡାକମା? ହଁ। ଏତ୍କି ରାତିରେ ବୁଢ଼ା ବୁଢ଼ୀ ଲୋକ ଆସବେ? ବୁଢ଼ା ବୁଢ଼ୀ ବୋଲଛେଁ। ୟଙ୍ଗଟା ଟିକେ ଡାକ। ହଁ। ୟଙ୍ଗ ଅଛେ ଲୋ। ୟଙ୍ଗ ମାନେ ମଜବୁତ ଥିବାର କଥା। ଏ ପାନି ତ ତିନି ଠାକି ପାନି ନାଇଁ ପିଇ ପାରୁ। ଓ, ଦୁତି ଘରେ ହେନ୍ତା ଅଛନ୍ ନା? ଏ ପାନି କହ ତ। ଜୁଆନ ହେବାର ଉଷ ଉଷି ନି ଖାଇ ତ? ନାଇଁ, ନାଇଁ, ଜୁଆନ ହେଲା ଉଷ ବି ଖାଉଛେ। ଯେ ବାବୁରେ, ହଁ। ତାହେଲେ ଦୁତି ଘରକେ ଡାକିଦେଲେ ଆମର କାମଟା ହେବା। ହଁ, ହଁ। ଇଟା କହୁଛ? ହଁ। ଠିକ ଅଛେ ବାବୁ, ହଁ। ତାହେଲେ ଦୁତି ଘରକେ ଡାକିଦେମା। ଡାକିଦେମା। ହେଁ? ହଁ। ଯେନ୍ଟା କି ଆମର ଆସୁଛେ 2024ର ନୂଆ କ୍ୟାସେଟ, ଯେନ୍ଟା କି ଆମର ଦଶହରା ମାସେ ରିଲିଜ ହେବା। ଦଶହରା ଦିନ ବଲ। ଦଶହରା ଦିନ ହିଁ ରିଲିଜ ହେବା। ଦଶହରା ଆଗରୁ ବାଜବା। MLB star YouTube ଚ୍ୟାନେଲରେ ଆସବା। ବାବୁରେ, ସେଇ ଗୀତ ଗୁଟେ ଆଜି ଗାମା। ଆର୍ ଡାକମା ଦୁତିକେ, ନାଇଁ କି ନି? ଆସ ଗୋ, ଆସ, ଆସ ଗୋ, ଆସ, ଆସ ମୋର ଦୁତି। ବେଟ ବୋ ଜଲଦି କରି, ନି ଖାଇ। ନାଇଁ, ଯ, ଯ ଗୋ ବୋଲମି ଗା। ନାଇଁ, ନାଇଁ, ଦୁତିକେ ଡାକୁଛେଁ। ହଏ, ହଏ। ବାବୁରେ, ଡାକମା ତ। ଆସ ଗୋ, ଆସ, ଆସ ଗୋ, ଆସ, ଆସ ମୋର ଦୁତି। ଆସ ଗୋ, ଆସ, ଆସ ଗୋ, ଆସ, ଆସ ମୋର ଦୁତି। ଯମୁନା କୂଳରେ ଯାହା ଘଟିଗଲା ଗୋ, ଯାହା ଘଟିଗଲା। ଯମୁନା କୂଳରେ ଯାହା ଘଟିଗଲା ଗୋ, ଯାହା ଘଟିଗଲା। ଏମି ତ ହେତେ ଦେଲେ ଭର୍ମି ଦେଉଛେ ରାତି ଗୋ। ରାତି ସାରା ନି ଶୋଇବା। ଦିନେ ସପନୁଥିଲେ ହେତା, ରାତିରେ ଭର୍ମି ଦଉଛେ। ଏମି ତ ହେତେ ଦେଲେ ଭର୍ମି ଦେଉଛେ ରାତି। ଏମି ତ ହେତେ ଦେଲେ ଚମକି ଯାଉଛେ ରାତି ଗୋ। ଆସ ଗୋ। ହଇ କି ସଖା, କାଣା ହେଇଛେ ଜାନିଛ? କାଣା ହେଇଛେ ବୋଲଛ? କାହିଁ ଗଲା ରେ ଅପରେଟର? ବାବୁରେ, ଆଗୋ ଦାସଗିରିର କଲିଅଟା ମତେ ଦେଖି କାଣା ଭାବୁଥାଏ ଗୋ, ଦେଖି ମୁଲୁର ମୁଲୁର ହସୁଥାଏ। ପିଲା, ହଁ। କାଣା ଭାବୁଥିଲା ଜାନିଛୁ? କାଣା? ମତେ ଦେବା କାଁ ବୋଲୁଥିଲା। କାଣା? ସେଟା। ସେଟା ବୋଇଲେ? ମଟନ। ମଟନ ଖାଉ। ମଟନ ବାଉରି ଲାଗି ନାଇଁ। ହଏ, ହଏ, ବାବୁରେ, ହେନ୍ତା ନାଇଁ। ମୁଇଁ ଟିକେ କଲିଆ ଅଛେ କି ନି? ବୋଇଲେ ମତେ ଦେଖିକିରି ଭାଲ ହସୁଛନ୍ ଗା ବେନି। ନାଇଁ, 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 କାହାକେ ନି ମାନେ। ବାବୁରେ, ଆଗୋ ଦାସଗିରିର କଲିଅଟା ମତେ ଦେଖି କାଣା ଭାବୁଥାଏ ଗୋ, ମୁଲୁର ମୁଲୁର ଦେଖି ହସୁଥାଏ। ଏ ପାରିଥିଲ ଯେ ଢଲିଆ ଖୁସା ଗୋ, ଗୁଲାପ ଫୁଲଟା ବେଟି ନେଉଥାଏ, ପତ୍ରୀ ମାଲି ତାର ଛଲ କରୁଥାଏ। ତାର ବିନା ଧନ ଠାବେ ନାଇଁ ମନରେ, ଠାବେ ନାଇଁ ମନ। ତାର ବିନା ଧନ ଠାବେ ନାଇଁ ମନ ଗୋ, ଠାବେ ନାଇଁ ମନ। ହେ ଯଦି ହଁ କରତା ବୋଲେ ମି ରାନୀ ବନାତି ଗୋ। ଏ ଧନ, ସେ ହଁ କରତା ବୋଲେ ମି ହଲିଆ ରହେତି। ଏ ମା, ତୁଇ ହଲିଆ ଯଦି ରହେବୁ। ହଁ। ମତେ ତୋର ପଛଲିଆ ଟିକେ ହେଲେ କରିଥିବୁ ବବୁଆ। ବାବୁରେ, ହେ ଯଦି ହଁ କରତା ବୋଲେ ମି ହଲିଆ ରହେତି। ଆସ ଗୋ, ଆସ, ଆସ ଗୋ, ଆସ, ଆସ ମୋର ଦୁତି। ସଖା ହୋ। ଆଗୋ ସାଙ୍ଗ ସାଥିର ଭେଲିରେ ଥାଇ ଗୋ, ମୁଲକି ହସେ ମୋର ରାଧିକା ରାଇ, ଭାବୁଛେ କାଁ ମୋର କର୍ମେ ନାଇଁ। ଏ ବା, ଅଛେ, ଅଛେ। ଅଛେ ତ ପିଲା? ହଁ ପିଲା। ଯାହା ବି ହଉ, ଏନ୍ତା ପଦେ କହଲୁ, ସାନ୍ତ୍ୱନା ମୂଳକ ଦଉଥା ତ। ପଛେ ନି ହେଲେ ନି ହେବା। ଅଚିନ୍ତା ଛାଡ଼, ଅଚିନ୍ତା ଛାଡ଼। ବାବୁରେ, ଆଗୋ ସାଙ୍ଗ ସାଥି ଭେଲିରେ ଥାଇ ଗୋ, ମୁଲକି ହସେ ମୋର ରାଧିକା ରାଇ, ଭାବୁଛେ କାଁ ମୋର କର୍ମେ ନାଇଁ। ସାଧୁଥି ଗହନା ବଜାଇ, ନାଇଁ ହେଲେ ମୁଇଁ ନାଇଁ ପାରେ ରହି ଗୋ, ନାଇଁ ହେଲେ ମୁଇଁ ନାଇଁ ପାରେ ରହି। ଉଗ୍ରସେନ ବସି ଗୋ, ଉଗ୍ରସେନ ବସି ରେ, ଉଗ୍ରସେନ ବସି। ଏ ଧନ ଉଗ୍ରସେନ ବସି ଗୋ ହେତଉଛେ ରାତି। ଏ ଧନ ଉଗ୍ରସେନ ବସି ଗୋ ହେତଉଛେ ରାତି। ଆସ ଗୋ, ଆସ, ଆସ ଗୋ, ଆସ, ଆସ ମୋର ଦୂତୀ। କାଇ ଛେ ଦୂତୀ ଘରେ ଆସରେ? ନାଇଁ ଆଲେ? ହଁ। ଯେ ଏନ୍ତା ଡାକଲେ ନାଇଁ ଆସନ ଦୂତୀ ବୋଲଛେ। କେନ୍ତା ଡାକଲେ ଆସବେ? ଟିକେ ଭଡ଼ ଭଡ଼ କରି। ଟିକେ ଭଡ଼ ଭଡ଼ କରି ଡାକ, ତଡ଼ ଭଡ଼ କରି ଆସବେ ନି କି? ଏ ବା ନି କହ ତ। ଏକରେ ଭଏଁରିଟା ହେଲେ ନ ପରେ। ଭଏଁରି? ହୟ, ହୟ। ଲୋକ୍ ତ କହେସନ୍ ପିଲା ହେ, ଭୁଲା ବୁଢ଼ା କହେସି। ଭୁଲା ବୁଢ଼ା? ହୟ, ହୟ। କାଁ ବଲସେ ଜାନଛ? ଲୋକ୍ ଦୁଇଟା ମାର୍, ତିନିଟା ମାର୍ ହେଇଗଲେ ପରେ ନିକା, ଆଁ? ଭଏଁରି ବି ହେଇଯାସନ୍, ବାଲକାନ ବି ଝଡ଼ି ଯାସି, ବାତ ବି ହେଇଯାସି। ହେନ୍ତା ବଲସନ୍। ବୋଲେ ତୁଇ ଘରେ ଭଏଁରିଟା। ଭଏଁରି ହେଇଯାଇଥିବା। ହଁ, ହଁ। ବାଲକାନ ବି ଝଡ଼ି ଯାଇଥିବା। ତାହେଲେ ତୁଇ ଘରକେ ଏନ୍ତା କରି ଡାକଲେ ନି ଆସନ୍, ଭଡ଼ ଭଡ଼ କରି ହୋଇ ତଡ଼ ଭଡ଼ କରି ଆବେ। ଡାକି ଦେ, ଡାକି। ନାଇଁ କି ନି? ଯମୁନା କୂଳରେ ଦେଖିଦେଲା ବେଲୁ, ସତେ କା ରାଧାର ଚେହେରା ଗୋ ଦୂତିକା, ସତେ କା ରାଧାର ଚେହେରା। ଆଗୋ ପାଗଲ ବୋଝା ମତେ ଲାଗି ଯାଉଛେ ଗୋ, ହେଉଛେ ଜୁଆ ପହରା ଗୋ ଦୂତିକା, ହେଉଛେ ଜୁଆ ପହରା। ଯମୁନା କୂଳରେ ଦେଖିଦେଲା ବେଲୁ, ସତେ କା ରାଧାର ଚେହେରା ଗୋ ଦୂତିକା, ସତେ କା ରାଧାର ଚେହେରା। ପାଗଲ ବୋଝା ମତେ ଲାଗି ଯାଉଛେ ଗୋ, ହେଉଛେ ଜୁଆ ପହରା ଗୋ ଦୂତିକା, ହେଉଛେ ଜୁଆ ପହରା। କୂଳରେ ଦେଖିଦେଲା ବେଲୁ, ସତେ କା ରାଧାର ଚେହେରା ଗୋ ଦୂତିକା, ସତେ କା ରାଧାର ଚେହେରା। ଆରେ ପାଗଲ ବୋଝା ମତେ ଲାଗି ଯାଉଛେ ଗୋ, ହେଉଛେ ଜୁଆ ପହରା ଗୋ ଦୂତିକା, ହେଉଛେ ଜୁଆ ପହରା। ଥିଲା ଦୂତି ଥାକ, ମନା ମନି କରିଆ ଗୋ। ଥିଲା ଦୂତି ଥାକ, ମନା ମନି କରିଆ ଗୋ। ରାଇତେ ବୁଝେଇ କହେବୁ। ଏ ଦୂତି ଆ ଗୋ, ଏ ରାନୀ ଆ ଗୋ, ଆ ଗୋ, ଆ ଗୋ, ମୋ ରାଧା ମାଇକେ ଆ ଗୋ। ଏ ଗେହ୍ଲେ ଆ ଗୋ, ଏ ସୁନା ଆ ଗୋ, ଆ ଗୋ, ଆ ଗୋ, ବର୍ଷକୁ ମୁହିଁକେ ଆନି ଦେବୁ। ମୁଇଁ ପାମ ଗୋ, ମୁଇଁ ପାମ। ଆମର ଗୁଟେ ମିଲନ ଗୋ ରାନୀ, ଗୁଟେ ମିଲନ। ରାଧା ହେଲେ ଯିବ ଗୋ, ଦୂତି ମୁଇଁ ପାମ ଗୋ, ମୁଇଁ ପାମ। ମିଲନ ଗୋ ରାନୀ, ଗୋଟେ ମିଲନ। ଏତି ଯେନ ଥିଲା ଧୋତି ଥା ଗୋ, ଏ ମୋର ମନା ମାନି କରିଆ ଗୋ। ଏତି ଯେନ ଥିଲା ଧୋତି ଥା ଗୋ, ମୋର ମନା ମାନି କରିଆ ଗୋ। ରାଇକେ ବୁଝାଇ କହେବୁ। ଏ ରାନୀ ଆଗୋ, ଏ ଧନ ଆଗୋ, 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 ମୋ ରାଧା ମାଇକେ ଆଣିଦେବୁ। ଏ ଧନ ଆଗୋ, ଏ ସୁନା ଆଗୋ, ଏ ରାନୀ ଆଗୋ, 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 ମୋ ସପୁର ମୁହିକେ ଆଣିଦେବୁ। ଆର୍ ଆସରେ ଗୋପର ଦୂତିକା ନାରୀ, ଆର୍ ସ୍ୱର୍ଗରେ ନାରଦ ଥିଲେ ଯେପରି। ଆଗ ସ୍ୱର୍ଗ ଭଲ ମନ୍ଦ ତାହାଙ୍କୁ ଜଣା, ଆଗ ସ୍ୱର୍ଗ ଭଲ ମନ୍ଦ ତାହାଙ୍କୁ ଜଣା। ଆର୍ ଗୋପର ବାରତା ଜାଣିଛ ସିନାରେ, ଶତ୍ରୁ ହେଲା କାମ ବାସନା। ଆର୍ ବହନରେ ଆସ ଦୂତି ଚତୁରୀ, ଦୂତି ଚତୁରୀ, ଦୂତି ଚତୁରୀ। ମତେ ଅନଙ୍ଗ ହେଲା ଭଗାରୀ ଦୂତି ଚତୁରୀ। ସଖା, ଯଦି ବି ଦୂତି ଘରେ ଆସବେ, ଆଚ୍ଛା। ତମେ କେ